ደለ ዲበ ሌኩም ቃድረት ሰላመትና ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ዮም 14 አብሪል 2026 ቱ፣ አዜ ሳዐት 8 ጋብለ ናይ እለ ሳዐት አክባር ቀበት ዐድ ወካርጅ እግል ነቀድም ቱ፣ ከማይዱ በረስ አክባር እግል አስተብዴ። ውቁል ወፍድ ሕኩመት ኤረትርያ ዲብ ምስር ዝያረት ሽቁል ወደ ህላ። ዲብ ሙዴርየት መንደፈራ ዘርእ ሐምለ ወፍሬታት ወጂብ ፍገሪት ትትረከብ ምኑ። እት ሙዴርየት ዐስብ ሳምን መዳርስ ተመት። ዲብ አክባር ካርጅ ምን ንትዐዴ፣ አንፋር ኔቶ ዲብ ደቢእ ሚናት ኢራን ምስል አሜሪካ ከም ኢሻርከ ሐበረያ። ቡትስዋና ወዑማን እት ተዕዲን ጣቀት መደንየት ተሕትየት እትፋቅ ፈረመያ። ሕኩመት ብሪጣንያ ዲብ ማውሪሽስ እግል ትትዐዴ ለፈረመተ እትፋቅ ዲብ ፍዕል ከም ተውዕላ ሸርሐት። አርእስ አክባር ታብዕ ጸናሕኩም፣ ዲብ ተፋሲል አክባር እግል ንትዐዴ። እብ መስኡል ሽኡን እቅትሳድ ጀብሀት ሸዕብየት እግል ድሞቅራጥየት ወዐዳለት አሰይድ ሐጎስ ገብረሂወት ወወዚር ትጃረት ወሰናዐት አሰይድ ነስረዲን ሳልሕ ለቄማ ውቁል ወፍድ ሕኩመት ኤረትርያ እበ ገብአት እግሉ ዐዙመት ዲብ መስር ዝያረት ረስምየት ወደ ህላ። ለወፍድ ማሌ 13 አብሪል ዲብ አልቃሂራ ምስል ወዚር ካርጅየት ዶክቶር በድር ዐብደልዓጢ ወወዚር ክስአት ረአስማል ወትጃረት ካርጅ ዶክቶር መሐመድ ፈርድ ሳልሕ እንደ አማሕበራ፣ ፍንጌ ኤረትርያ ወመስር ለህሌት ዕላቀት እቅትሳድ እግል ትደቀብ ሀድጋ። እተ ህድግ እብ ለትፈናታ ቅደይ እት ናይ ሕበር መፍሁም ብጹሕ ህላ። ውቁል ወፍድ ኤረትርያ እትለን ናይ ሰለስ አምዕል ናይ መስር ዝያረቱ፣ ምስል ለትፈናተው ውዘራእ መስኡሊን ሸሪካት ዎሮት ከእብ መጃሉ እግል ልህደግ ቱ። ዲብ ሙዴርየት መንደፈራ ዘርእ ሐምለ ወፍሬታት ወጂብ ፍገሪት ትትረከብ ምኑ። ተፋሲል እለ ከበር ዓሽ ዑስማን እግል ትቀድሙ ቱ። እት ምዴርየት መንደፈራ ሰብ ጀራዲን ዲብ ድዋሮም ለሀላ ርዝቅ አርድ ማይ ወዘርእ ወጂብ ዋጅብ እንደ ትናፍዐው እቡ፣ ዲብ እተይ ሐምለ ወፍሬታት እብ ዓመት ድንሽ ህዬ እብ ፍንቲት እግል ልዕበ ከድሞ ክምሰል ህለው፣ በዐል መቅደረት ሐምለ ወፍሬታት አሰይድ ክብረአብ ግርማይ ሐበረ። ዮም ዓመት ውዛረት ሐርስ ሐረስቶት ፈዳብያም ምነ ሀበቶ ኤሌክትራ ላልትበህል ዘርእ ድንሽ ወጂብ እተይ ሰኒ ክምሰል ትረከበ እብ መጆቡ ህዬ ዲብ ዐዳገ ምዴርየት ወምኑ ወኬን ዶር ቀድም ክምሰል ሀለ አብርሃ። ዲብ ድዋራት ዐዛርነ ለሸቀ ሐረስታይ ፈዳብ አሰይድ አስመሮም ዐንደ ዲብ ሀበየ ሐብሬ፣ አፍረዮት እግል ልዕቤ መጦርላ ዲብ አጥፍሖት ወአሽፈሮት እርድ ሐርስ ለገብእ ጅህድ መትነፋዕ ዘርእ ወጂብ ሴድያይ ክምሰልቱ እንደ ሐበረ፣ ዮም ዓመት ምን ኦሮት ኩንታል ዘርእ ድንሽ ወጂብ 16 ኩንታል እግል ልትረከብ ክምሰል ቀድረ ሐበረ። ሕማማት እግል ልክርዖ ወትርበት እግል ልረሽዶ ለአትነፍዐው እብ ሽፍር ጠቢዐት ወባዳል ዘርእመ ፍገሪቱ ዛይደት ክምሰል ዐለት ለሸርሐ አሰይድ አስመሮም፣ ዘርእ ድንሽ ወጂብ ለልትከዘን ዲቡ መክዘን ቅሩብ ሰበት ቱ፣ መሐገዞም ክምሰል አቅለለ እግሎም ሸርሐ። መስኡል መክዘን ድንሽ ወሽንራይ ወጂብ አቅሊም ግብለት አሰይድ በርሀ ገብረኪዳን እብ ጀህቱ፣ እት መንደፈረ ለዳለ መክዘን ዘርእ ድንሽ ወጂብ እብ ሐረስቶት ፈዳብያም ምዴርያት መንደፈረ እምነ ሐይሊ፣ ዐዲ ኳላ ወድባርዋ ለልትባዛሕ ዝያድ 1300 ኩንታል ዘርእ ድንሽ ወጂብ ክዙን እቱ ክምሰል ሀላ እንደ ሐበራ፣ ዲብ ሐረስቶት እግል ልትወዛዕ ክምሰልቱ አፍሀማ። ሰብ መቅደረት ዳፍዖት ሕማማት ብቅል አሰይድ ምሕረትአብ ገብረዝጋብሄር ወአሰይድ ጴጥሮስ ሀብተሚካኤል ዲብ ሀበወ ሐብሬ፣ ዘርእ ድንሽ ወጂብ ሕማም ሰበት ኢልክህል፣ እግል ዘርእ እንደ ትበህለ ላልትከሬ፣ ቀደም ወግረ ዲብ መክዘን መትከራዩ መራቀበት ብቅዕ ክምሰል ገብእ ዲቡ ሐበረው። እት ምዴርየት መንደፈራ ዲብ ዐማር ሐምለ ወፍሬታት ለሸቁ ዝያድ 900 ሐረስታይ ህለው። ሐምደኪ ዓሽ ዑስማን። ዲብ ብዕድ ከበር ምን ንትዓዴ፣ አንፋር መጅልስ አቅሊም ቅብለት በሐር ቀያሕ መጅልስ ዲብ 21ይ ርቱብ እጅትምዑ እብ ሰበት ለሓለፈዩ ፊናታት ምን ዮም 5 አስክ ዮም 12 አብሪል ምስል ስካን እዳራት ደዋይሕ ምዴርየት ሽዕብ ሀድገው። ነፈር መጅልስ አሰይድ መሐመድ ዐሊ ሐጂ እተ አስመዐያ ከሊመት፣ ዲብላ ሰርገለ ወራታት ዐማር መሻረከት ወፈዛዐት መዕያ ከም ተአትሐዘ እንዴ ሸርሐ፣ ደማነት ለበ ቅዛም ሙነት እግል ትትአከድ ወፍገሪት ደረሰ ድህርት እግል ትደቀብ ጅሁድ ሕበር እግል ልግባእ ከምሰልቱ አትፋቀዳ። ሙዲር ለሙዴርየት አሰይድ አቡበከር እብራሂም ወስክርቴር ጀብሀት ሸዕብየት እግል ድሞቅራጥየት ወዐዳለት አሰይድ ዐሊ ፈረጅ እብ ጀህቶም፣ መጥመጦርለ እብ ሕኩመት ለገብእ በርናምጃት ዐማር መጅልስ ለሓለፈዩ ፊናታት እግል ልትዐወት መትነዛም መዕያ አሳስ ከምቱ እንዴ ሐበረው፣ ጀመዕ ደራይብ አርድ ወንዋይ እብ ለትወቀለት እግል ልትከደም እቱ ትላከው። እት ምዴርየት ዐሰብ፣ እብ መናሰበት ሳምን መዳርስ ገብእ ለዐለ ናይ ርያደት ወምህሮ ጅግራታት ዲብ ዮም 11 አብሪል ተመ። እተ ምን ዮም 7 ማርስ ምን ወርሕ ወለዐል ለአተላሌ ሳምን ምን ረውደት አስክ ካልአይት ደረጀት ለሀለየ መዳርስ ሻረከያ። ለሐድ 4000 ደረሳይ ለሻረከ ጅግራታት ወፊናታት ለትፈናተ ጅንስ ርያደት ወወዐዝ መክሐደ ወአምር ዓም ለከምክም ዐለ። መስኡል መዳርስ ምዴርየት ዐሰብ መምህር ካሕሴ ሞጎስ ለሳምን ዲብ ረአስላ እት አስበቆት ፍቲ ወውፋቅ ለዐለ እግሉ መካስብ ደረሰ ምዩሎም እግል አሌሉ ወልጠውሮ ደማነት ኖስ እግል ተሀሌ እግሎም ወሰዋልፍ ምጅተምዖም እግል ልውረሶ አርደት ለተጠፍሕ ከምሰል ዐለት ሐበረ። እት ደንጎባ እግል ለተዐወተው ህዬ ጃኢዛት ተህየባ። ስካን ሐዲሽ ዐዲ ሙዴርየት ዔለ በርዕድ ትርበቶም እንደ ሐፍዘው እተ ዮም እግል ልዕቤ ኬወ ሕፍዘት ማይ ወትርበት ወዱ ህለው። ለመዓወነት ሰብ መቅደረት ሐርስ ለትመርሐ በርናምጅ አክረት ወአሸርዓት ዲብ ሸቆ ሐን አርድ ለሀለ ማይ እግል ልትረዘቅ ለአመማቱ። ቀደም እለ ወራታት ሕፍዘት ማይ ወትርበት እተ ከምሰልሁመ ሸትል ወሽቅየት ከዛናት ፍገሪት ከም ትረከበት ምኑ እንዴ ሐበረው ለስካን ንዋይ ምን መሳክቡ እንዴ ኢረይም ነብረ ወማይ ከምሰል ረክበ ወጀራዲንመ ሰነት እብ ግዲደ እተይ ለሀይብ ከምሰል ህለ አፍሀመው። ምን ለጅነት ዐማር ደገጊት አሰይድ አስመላሽ ዮናስ ለኬወ አተላላይ ናይለ ክል ሰነት እብ ደረጀት መዕየ ለወዱ ለህለው በርናምጃት ዐማር ከምቱ እንዴ ሐበረ፣ ከም ክፈል ናይላ ከረም ለወዱ ለህለው መዳሊት ከምሰልቱመ አፍሀመ። ፍገሪት ናይላ ዲበ ሐልፈት ሰነት ለሰርገለው በርናምጅ እብ ለትወቀለት ደረጀት እግል ለአተላሉ ከም ሰደዮም እንዴ ሐበረው፣ ዲበ ባካት ለህለ ርሕብ ጀራዲን ዲብ ሕሳብ ለእግል ልእቴ ከዛን እግል ልሸቀ እግሎም ፋነው። ዲብ መክተብ ሐርስ ሙዴርየት ዔለ በርዕድ በዐል መቅደረት ሕፍዘት ማይ ወትርበት ሻብ ግርማይ ተክለሃይማኖት እብ ጀህቱ፣ እተይ ሐርስ እንዴ ዜዳ፣ አርዛቅ ማይ እንዴ ደቀበ መናበረት ሸዐብ እግል ትስኔ ከዲም አግደ መሃም ውዛረት ሐርስ ከምቱ እንዴ አብርሀ፣ በርናምጅ ሕፍዘት ማይ ወትርበት ናይ አውለውያት አውለውያት ከምሰልቱ ሸርሐ። እት ሙዴርየት ጸሮና፣ እዳረት ዳሕየት ሽቢህ መዲነት ጸሮና፣ ዲብ ሐድ 25 ሄክታር ሕዝዐት እበ ሳደፈ ነድ ዲብ ሰዐር ወርዝቅ ዕጨይ መደረት አጅራ። ለዲብ ዮም 11 አብሪል ሐቆ ዘር ለሳደፈት ነድ መሻረከት ሸዐብ፣ ሸቃለ ሕኩመት ወአንፋር ቅዋት ድፋዕ ሐን መራቀበት ከምሰል አቴት፣ ምን መርከዝለ ቦሊስ ሙዴርየት ለትረከበት ሐብሬ ተአፍህም። ሰበብለ ነድ እግል ልትአመር ተሕቂቅ ገብእ ከምሰል ህለ ለሐበረ ነፈር ተሕቂቅ ጀራይም አሰይድ ለገሰ ተስፈህይወት፣ ሸዐብ እብ ዓመት ሰብ ንዋይ ህዬ እብ ፍንቲት ዲብ መትነፋዕ እሳት መትደጋግ እግል ሊደው አትፋቀዳ። አስክ ለታብዑ ለጸናሕኩም አክባር ቀበት ዐድ ቱ፣ ሐቆ ለመትዓደይት እብ አክባር ካርጅ እግል አቅብለኩም። መርሐባ ብኩም እብ ድግማን አክባር ካርጅ። አንፋር ኔቶ ዲብ ደቢእ ሚናት ኢራን ምስል አሜሪካ ከም ኢለትዓወና እብ ድግማን ሐበረያ። ፈረንሳ ወብሪጣንያ ለብእተን አንፋር ኔቶ ክሉቅ ለሀለ መሻክል ዐስከርየት እብ ገበይ ዲፕሎማስየት ድኢኮን እብ ሐርብ ከም ኢሰክብ ወክም ኢልትሓበረ እቱ እብ ድግማን ሐበረያ። አሚን ዓም ኔቶ ማርኮ ሩት እብ ጀሀቱ፣ ኩለን አንፋር ኔቶ አስክ ኢአተፈቀያ ፊራሮ ዐስከርየት ከም ኢሻርካ ሕቡር ህላ። አንፋር ኔቶ ቀደም እላ ዲብ ከሲት ከሊጅ ሆርምዝ ከምሰል ኢልትዓወና ሐቆለ ሸርሐያ፣ ምን ርኢስ ዶናልድ ትራምፕ ምቃወመት ከምሰል ሳደፈተን ህዬ ለልትአመር ቱ። ለድወል ሊካ አሜሪካ ኢትከበተያ ምን ገብእ፣ ጥልም ከምሰልቱ ለሸርሐ ርኢስ ዶናልድ ትራምፕ፣ ዕድውየት ዐዱ እግል ትትገናሕ ከምሰል ቀድር ከምሰል ሐበረ ለልዘከር ቱ። ምናተ፣ ብሪጣንያ ለብእተን አንፋር ሕልፍ ኔቶ መዐስከራተን እግል አሜሪካ እንደ ፈትሐያ፣ ዲበ ዐለት ገበይ ድድ ኢራን እብ ወለት ገበይ ድድ ኢራን ዲበ ዐለ ዐመልያት ከምሰል ሻረከየ ህዬ ለልትሐመያ። እሊ ክነ ዲብ እንቱ፣ ሕኩመት ኢራን መዐስከራት አሜሪካ ፋትሐት ለህለያ ሐምስ ምን ድወል ዐረብ እብ ህጁማት አሜሪካ ወእስራኤል ናይለ ጀሬት እተን ከሳር ተዕዊድ እግል ልትደፍዐ ጠልበያ። ሳብት ወኪል ኢራን ዲብ መነዘመት ምጅልስ ቅራን አሚር ሰዒድ አርቫኒ ማለ 13 አብሪል ዲብ አሚን ዓም አንቶኒዮ ጉተረሽ ዲበ ነድአዩ ጀዋብ፣ ስዑድያ፣ ባሕሬን፣ ቀጠር፣ እማራት፣ ኡርድን፣ አሜሪካ ዲብ አርደን እንደ ትነፈዐት ዲብ ህጁማት እግል ቲዴ እንዴ ሰምሐያ፣ ዲብ ብንየት ተሕትየት ወመደንየት ለአመመ ለክፍ ዱቅሪ ከምሰል ሻረከያ አትዐገባ። ህቱ ለድወል እብ ሰበብ ኢራትዕ መዋዲተን ዲብ ኢራን ለጀሬት ከሳር ማል ወዐቅልየት ተዕዊድ እግል ልድፈዐ ከምሰል ወጅብ እብ ድግማን ሐበራ። ኢራን እብ ጀህታ አሜሪካ ወእስራኤል ዝያድ 270 ቢልዮን ዶላር ለልትዋገም ደማር ከምሰል አጅሬት እተ ትሸኬ። ብትስዋና ወዑማን እት ተዕዲን ጣቀት ወብንየት ተሕትየት ለረከዘ እትፋቅ ፈረመያ። እሊ ዲብ ዮም 13 አብሪል ለትፈረመ እትፋቅ፣ ዑማን ዲብ ብትስዋና ናይ ቢልዮን ዶላር ክስአት ረአስማል እግል ቲደ ለቀድር ዲብ ገብእ ፈዓልየቱ ዲበ መጽእ ወክድ ቅሩብ እግል ተአንብቱ ከምሰልቱ ሻርሐት ህሌት። ለእትፋቅ ዲብ ተዕዲን አልማዝ ትተንከብ ለዐለት ብትስዋና መዓድን ብዕድ እግል ትታይን ከምሰል ሰደያመ ሐበረት። እምበል እሊ፣ ለእትፋቅ መጃላት ጣቀት ብትስዋና እንደ ጠወረ፣ ዲብ በዲል ጣቀት እግል ትትዐዴ አርደት ከም ለአጠፍሕ ሰብ ስልጠት ናይለ ዐድ አፍሀመው። እብ ፈርያት አልማዝ ዲብ ዐለም ዲብ አወለይት ደረጀት ለትትረተብ ብትስዋና፣ ሐድ ዎሮት ምሰለስ ምን ዓም እተይ ምን መዓድን ቃሊ ለትተንከብ ከምሰል ዐለ ተቃሪር ለሐብሮ። ናይ ደንጎበ ኸበር። ሕኩመት ብሪጣንያ ስያደት ጀዛይር ጃኮዝ ዲብ ማውሪሽስ እግል ትትዐደ ለፈረመተ እትፋቅ ዲብ ፍዕል ከምሰል ተውዕለ ሸርሐት። ለሕኩመት ምን አሜሪካ ሐቆለ መጽአየ ጨቅጥ ፈዓልየት ለእትፋቅ እብ ጥርቱ ከምሰል ዐለት ህዬ ለልትሀደግ ቱ። ሕኩመት ብሪጣንያ ዲብ ሐንቲሃ ለህለያ ክፈል ስያደት ማውሪሽስ ላተን ጀዛይር እግል ትሰልም ዲብ ወርሕ ኦክቶበር 2024 ከምሰል አተፈቀት ዲብ ልትፈቀድ ርኢስ ዶናልድ ትራምፕ ለእትፋቅ ከለጥ ታሪክ እት ልብል ከምሰል ቃወመዩ ተቃሪር ለአፍህሞ። ብሪጣንያ ለእትፋቅ ሐር እግል ትብለስ ዲብ አሽከቶት አሜሪካ ለትነስአ ምስዳር እንደ ትቃወመት ሕኩመት ማውሪሽስ መነዘመት መጅልስ ቅራን ጨቅጥ እግል ቲደ ዲበ ሉኪት ህሌት። ለእትፋቅ ብሪጣንያ ዲብ ጀዛይራ ለሀለ ስትራቲጂያይ ለቡ መዐስከር ጀው 79 ሰነት እብ ክራይ እግል ትጽበጡ ለቀድር ሰበት ዐለት ፈዓልየትለ እት ክልኤ ለህሌት ለልትረአ ከምሰል ህለ ልትሐበር። ብሪጣንያ ዲብ ጀዛይር ለነብሮ መዋጥኒን ማውሪሽስ ዲብ ግርበት 1960ታት ሐቆ ለአፍገረቶም ለጀዛይር ከም ስያደታ ተትመቃርሖ ከምሰል ዐለት ተቃሪር ለአፍህሞ። ለምን ቃኑን በረ ላቱ ወራር ምን እድንያይ ሙጅተመዕ መቃወመት መጽእ ከምሰል ዐለትመ ህዬ ለልትአመር ቱ። ደውለት ጀዛይረት ማውሪሽስ ምን ሰነት 1715 እስክ 968 ሐን እስትዕማር ፈረንሳ ወብሪጣንያ ከምሰል ዐለት ሰጃይል ታሪከ ለሐብር። ሓይሳም ወሓይሳት መተቅብለትና፣ አርእስ አክባር እንዴ ደገምነ እግል ንሳረሕ ምንኩም። ውቁል ወፍድ ሕኩመት ኤረትርያ ዲብ ምስር ዝያረት ሽቁል ወደ ህላ። ዲብ ሙዲርየት መንደፈራ ዘርእ ሐምለ ወፍሬታት ወጂብ ፍገሪት ትትረከብ ምኑ። እት ሙዴርየት ዐሰብ ሳምን መዳርስ ተመት። ምን አክባር ካርጅ፣ አንፋር ሕልፍ ኔቶ ዲብ ደብእ ሚናት ኢራን ምስል አሜሪካ ከም ኢሻርከ ሐበረያ። ብትስዋነ ወዑማን እት ተዕዲን ጣቀት ወብንየት ተሕትየት እትፋቅ ፈረመያ። ሕኩመት ሕኩመት ብሪጣንያ ዲብ ማውሪሽስ እግል ትትዐዴ ለትፈረመት እትፋቅ ዲብ ፍዕል ከም ተውዕላ ሸርሐት። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ነአተምም። ብጀት እሳራሕ ምንኩም ቱ ምስል ለተለ በርናምጅ ምሴት ኬር ወበርከት።